ວັນແມ່ເມືອງໄທໃນ ຈ່ອງກ່ຽວກັນຕັງໄຕເຮົາຫື? ພໍເຖິງມາວັນທີ 12 ເດືອນໂທນ 8 ໃນ ຄົນໜຸ່ມໄຕ ເຈີຢູ່ໃນເມືອງໄທ ແລະ ເມືອງໄຕ ໄດ້ໃກ້ອ່ອນກັນລາດວ່າວັນແມ່, ກ້ວຍກາວັນແມ່ຕອນຕາຄົນເມືອງໂຮມຕຸມຊ້ຳ ວ່າເປັນວັນເດືອນສີມົນ ເຮັດໃຫ້ຄົນເມືອງໄຕພໍກວາງຈອມ. ວັນທີ 12 ເດືອນອອກັດໃນ ຍ້ອນສັງແລໄທເຂົາວ່າເປັນວັນແມ່, ຊ້ຳກ່ຽວກັນຕັງໄຕເຮົາຈັ່ງຫື? ຮີຫອມເຮິງແຕ້ມໄວ້ເສ, ຂ້າເຮົາໃຈເສີຈຶ່ງມື້ໄດ້ຮາຍງານໃນປັນກວ່າຂ້າອໍ. ວັນທີ 12 ເດືອນໂທນ 8 ປີ 2026 ໃນ ເມືອງໄທມັກໝັ່ນໄວ້ເປັນວັນແມ່, ເປັນວັນເກີດເຈົ້ານາງຫໍຄຳຫຼວງ, ນາງຄາງໂຫຕົນທົນເກົ່າ ອັນຈາມປູນອນເພກວ່າຍາວນັ້ນ. ຍ້ອນເປີມັນເຈົ້າຮັກຄາວານຄົນເມືອງໄທ ໜັງລຸກອົກລຸກໃຈມັນອອກອອກເສ, ເຮັດໄວ້ປັນຕາຢູ່ຕາກິນ, ປົກປ້ອງໄວ້ປັນຄົນເມືອງກູ່ວານກູ່ເອິງ, ກູ່ຈອກກູ່ງອນ, ໃຫ້ມີຈັດປານອັນລີ, ອັນກັດເຢັນຂຶ້ນໃຫຍ່ລອດແລ້ວ. ນອກເຫຼືອຄົນເມືອງເຍົາ ເຈີເປັນນົກໜູກາໄກ່ ສັດຕະວາເນີລິນເນີນ້ຳ, ອີກຕັງກັງຫາວກໍເຈົ້ານາງຫໍຄຳຮັກ. ມັນເຈົ້າສັ່ງຢູ່ຕາເສ ໃຫ້ຄົນເມືອງຮັກສາສິ່ງແວດລ້ອມ, ໃຫ້ປ່ອຍນົກປ່ອຍໜູ, ອຳກາເຈີມີໂຕມີໃຈກ້ວຍ. ເຈົ້ານາງຫຼົງຮັກປ່າຕົ້ນໄມ້ຕົ້ນຕອກ, ໝອກໝາກຮັກໂຫ, ເຖື່ອນປ່າຫ້ວຍລອຍ. ເຈົ້ານາງຫ້າມແຕບໄມ້ຢ່າປ່າເຖື່ອນ, ໃຫ້ຜູກຕົ້ນໄມ້ແຕ່ນຕ່າງຂຶ້ນຕາເສ. ກອບໃນແລເມືອງໄທຈັ່ງໄວ້ກຸງກຸນໝູນເງົາ ເຈົ້ານາງຫໍຄຳຫຼົງໃຫຍ່ນຳເສ. ວັນເກີດເຈົ້ານັ້ນມັກໝັ່ນໄວ້ເປັນວັນແມ່. ສະພາວະຂອງແມ່ໃນມີໝູນກຸນອັນໃຫຍ່, ອຳມີສັງມາແຕກໜຶ່ງໄລ່ຕອນຕາລູກຫຼານ. ພໍເປັນເມືອງໄທແທ້ວັນແມ່ໃນເປັນວັນປິກການລືການ, ເປັນຕາງການ. ກອບໃນພໍວັນແມ່ມາ ລູກຫຼານຫຼານລິນ ເຈີກວ່າເຮັດການຕ່າງທີ່ຕ່າງເວງ ອ່ອນກັນປອກຂຶ້ນເຮືອນເຢ, ມືຫາແມ່, ກັນຕໍ່ແມ່, ກອດແມ່, ຫອມແກ້ມແມ່, ບອກລາດວ່າຮັກແມ່. ຕອນຕາພີ່ນ້ອງໄຕເຮົາກໍໄປມີອານາພອງງາມ, ໄປມີວານເມືອງປັກເປິງຫຼົງປອງຈຶ່ງໂຕເກົ່າແລ ວັນພໍ່ວັນແມ່ໃນນັ້ນ ໄປມີສັງຕາເອົາມາຕຳເສມັກໝັ່ນໄວ້. ກ້ວຍກາພໍມາຕວຍລອງຮັກແມ່ໃນແຕ່ ແລບເຕອຳຍອມເຜີ ເຈົ້າຄືເລີໜັງເກົ່າ. ໂຮມວ່າເມືອງໄຕເຮົາອຳໄລມັກໝາຍໄວ້ວ່າວັນແມ່ໃນກໍ ຢ້ຽມຢາມວ່າໃນໃຈເຮົາກູ່ວັນໃນ ຕື່ນເປັນວັນແມ່ຢູ່ຍາວ. ກໍວ່າໃນມຸງຫໍເຮືອນໄຕເຮົາ ຕື່ນຢູ່ໂຮມກັນເປັນໜ້າເຮືອນດຽວກັນ. ກະປານມື້ດຽວໃນ ກໍວ່າລູກເຕົ້າເຫຼົ່າຫຼານ ອອກກວ່າເຮັດການຕ່າງວານຕ່າງເມືອງ, ເປິງຫຼົງກວ່າເມືອງໄທໃນແລ ພໍເຖິງມາວັນແມ່ເມືອງໄທໃນກໍ ອ່ອນກັນຝາກຄວາມຮັກເຖິງແມ່, ສືບຟວນຈູ້ແມ່ທີ່ເຮືອນ, ສົ່ງໂຄຂອງເງິນຕອງປັນແມ່. ວາຍເສມີປາງຕຶກຊຶກເສືອຮາວແຮງໃນເມືອງໄຕເສ, ພໍ່ແມ່ອັນຢູ່ໃນເມືອງໄຕກໍ ອຳມີທີ່ເປິງທີ່ອີງ, ມັງເຈີໄລ່ປາຍເຂົ້າມາຫາລູກເຕົ້າເຫຼົ່າຫຼານອັນເຮັດການຢູ່ໃນເມືອງໄທ ຕັ້ງນຳຕັ້ງຫຼາຍ. ພໍວັນເຫຼືອນລັບເຫຼືອນມົນໃນ ເຕໄລຫັນຄົນເຖົ້າຍິງເຖົ້າຊາຍ ນອນວັດນອນວາ ຖືສິນກຳທຳ, ບາງວັດມີນັບໂຫສິບ, ບາງວັດມີນັບໂຫປາກ ແລະ ອຳວ່າຄົນໜຸ່ມກ້ວຍຍາມຫຼຽວ, ຄົນເຖົ້າພໍ່ແມ່ໄຕເຮົາກໍຈັ່ງປອງໃຈລອງໃນມາ. ເມືອງໄທໃນ ກ່ອນໜ້າເຕມັກໝັ່ນວັນທີ 12 ເດືອນໂທນ 8 ປີ 2026 ເປັນວັນແມ່ໃນ ຍາມເຮັດປ້ອຍວັນແມ່ແຫ່ງຊາດ, ເຮືອມນັ້ນວັນແມ່ແຫ່ງຊາດໃນວັນທີ 10 ເດືອນມາດແລ ວັນທີ 15 ເດືອນອອກໂທເບີ ຫ້ອງການຫຼົງຝ່າຍປາຍຢູ່ລີ ໄດ້ຈັດເຮັດປອກກຳແຫກເມື່ອປີ 1943 ທີ່ສວນອຳພອນ. ວາຍນັ້ນຍ້ອນວ່າເປັນຊຶກລຸ່ມຟ້າປອກກຳສອງແລ ໄດ້ກຶດກວ່າເສເຖິງມາປີ 1950 ຈັ່ງຂຶ້ນເຮັດປ້ອຍວັນແມ່ໃນວັນທີ 15 ເດືອນເອເບຣີ ສືບຕໍ່ມາ ຍ້ອນໂດຍຫ້ອງການຫຼົງຝ່າຍຟິງເງຮີດຮອຍ ໄດ້ກຶດລືການກວ່າແລ ສະມາຄົມຄູຄາໂທລິກຈຶ່ງໄທ ຈັ່ງໄດ້ຈັດວັນແມ່ໃນວັນທີ 4 ເດືອນອອກໂທເບີ 1972 ແທ່ງກຳໜຶ່ງ. ເຖິງມາປີ 1976 ຈຸ້ມກໍ່ກຳການຂັບເຄື່ອງການສະພາຕົງວົງກວນເມືອງໄທ ຈັ່ງເອົາວັນເກີດເຈົ້ານາງຫຼົງ ນາງຄາງໂຫ ເຈົ້າຫໍຄຳຕົນທົນເກົ່າ ເຈົ້ານາງສິລິກິດ ວັນທີ 12 ເດືອນໂທນ 8 ມາເປັນວັນແມ່ເມືອງໄທ. ກອບໃນວັນແມ່ໃນ ຍ້ອນສູ່ໃຫ້ກູ່ກໍຄຸກໃຈໄລແມ່ເຈົ້າເກຈູ້ເຜີມັນເສ ພໍມີຄາວຍາມເມື່ອໃດກໍໃຫ້ໄລຫາຕື້ຕາງຕອບແທນເກຈູ້ແມ່ເສກຳ. ພີ່ນ້ອງເຄີຍສືບເນັ້ນຖອມສຽງຂ່າວຜູ້ດອຍຮອກໄວ້ຢູ່ຄະອໍ. ຈຸ້ມຂ່າວຜູ້ດອຍຮອກເຮົາຄາ ແຕ້ມໝາຍຮາຍງານຂ່າວງາວໂດຍສື່ເຈລາຍ ມັລຕີມີເດຍ ປືນແຜ່ໄວ້ປັນຫຼາຍໆຕາງ ເຂົ້າດ້ວຍຫຼູບັນແຮງ ladieshannews.org ອຳນັ້ນຕາງເຟສບຸກເພຈ Shan News ເຂົ້າປັນຕັ້ງຫັນເຖິງເລກູ່ຄາວຍາມ ຍິນດີຮັບຕ້ອນກູ່ເຈົ້າກູ່ຄົນຢູ່ອໍ. ໃນເງົາລາຍການວານການເມືອງວັນມື້ໃນ ການຫາຂ່າວລຳຂ່າວຢາບເຜີເຫຼືອແຮງ ແຄ່ນອນນັບຢາມໄວ້ນັກເໜືອກອປີໄຣເສແລ ຂ່າວຜູ້ດອຍຮອກກູ່ໂຫນັ້ນ ແຄ່ນອສືບແຊເສປັນແຮງກວ່າເສກຳ.